ສະຫວັດດີເຈົ້າ ພໍ່ແມ່ພີ່ນ້ອງທີ່ຮັບຟັງລາຍການຂ່າວສຽງຕາມສາຍ ຈາກທາງເທດສະບານຕຳບົນບ້ານກາງທຸກໆທ່ານນະເຈົ້າ. ວັນນີ້ສຽງຕາມສາຍມາສົ່ງກະຈາຍສຽງໃນເຊົ້າວັນພຸດທີ 12 ເດືອນພຶສຈິກາຍົນ ປີພຸດທະສັກກະລາດ 2568 ຊຶ່ງຕົງກັບວັນແຮມ 7 ຄ່ຳ ເດືອນຍີ່ເໜືອນະເຈົ້າ. ວັນນີ້ທາງເທດສະບານຕຳບົນບ້ານກາງກໍມີຂ່າວຈາກສູນການຮຽນຮູ້ການພັດທະນາສະຕີ ແລະ ຄອບຄົວ ສະເຫຼີມພະກຽດ 72 ພັນສາ ບໍລົມລາຊິນີນາດ ຈັງຫວັດລະປູນ ມາປະຊາສຳພັນໃຫ້ພໍ່ແມ່ພີ່ນ້ອງໄດ້ຮັບຊາບໃນເລື່ອງຂອງການເປີດຮັບສະໝັກຜູ້ເຂົ້າຝຶກອົບຮົມອາຊີບຫຼັກສູດນວດຝ່າເທົ້າເພື່ອສຸຂະພາບ 60 ຊົ່ວໂມງເຈົ້າ. ໂດຍຈະເປັນການອົບຮົມຟຣີ ບໍ່ມີຄ່າໃຊ້ຈ່າຍ, ເຊິ່ງເປີດຮັບສະໝັກແລ້ວຕັ້ງແຕ່ວັນນີ້ໄປຈົນເຖິງວັນທີ 8 ທັນວາຄົມ ປີ 2568 ຮັບສະໝັກຈຳນວນ 20 ຄົນນະເຈົ້າ ແລະ ຈະມີການສຳພາດໃນວັນທີ 8 ທັນວາຄົມ ປີ 2568 ຜ່ານການໂທຕິດຕໍ່ຈາກເຈົ້າໜ້າທີ່ໃນວັນທີ່ກຳນົດ ແລະ ປະກາດລາຍຊື່ຜູ້ທີ່ຜ່ານເຂົ້າຮັບການອົບຮົມໃນວັນທີ 15 ທັນວາຄົມ ປີ 2568. ໂດຍລາຍລະອຽດການອົບຮົມຈະອົບຮົມລະຫວ່າງວັນທີ 12 ເຖິງວັນທີ 23 ມົກກະລາຄົມ ປີ 2569. ຜູ້ໃດທີ່ສົນໃຈເຂົ້າຮ່ວມການຝຶກອົບຮົມຫຼັກສູດນວດຝ່າເທົ້າເພື່ອສຸຂະພາບນະເຈົ້າ, ສາມາດກອກໃບສະໝັກໄດ້ດ້ວຍຕົນເອງທີ່ສູນການຮຽນຮູ້ການພັດທະນາສະຕີ ແລະ ຄອບຄົວ ສະເຫຼີມພະກຽດ 72 ພັນສາ ຈັງຫວັດລະປູນ ຫຼື ສອບຖາມຂໍ້ມູນເພີ່ມເຕີມໄດ້ທີ່ເບີ 053 092 420 ຕໍ່ 24 ເຈົ້າ. ແລະ ຕໍ່ໄປເປັນຂ່າວຈາກທາງຈັງຫວັດລະປູນ ໃນເລື່ອງຂອງການຈັດງານສັກກາລະພະແມ່ຈາມະເທວີ ຫຼື ງານລະດູໜາວຈັງຫວັດລະປູນ ປະຈຳປີ 2568 ໂດຍຈະເລີ່ມຈັດງານຕັ້ງແຕ່ວັນທີ 28 ພຶສຈິກາຍົນ ເຖິງວັນທີ 7 ທັນວາຄົມ ປີ 2568 ບໍລິເວນພື້ນທີ່ເອກະຊົນ ບ້ານແມ່ສານປ່າແດດ, ຖະໜົນສາຍລຳພູນດອຍຕິ, ຕຳບົນວຽງຍອງ, ອຳເພີເມືອງ, ຈັງຫວັດລະປູນເຈົ້າ. ສ່ວນຂອງລາຍລະອຽດກິດຈະກຳຂອງງານສັກກາລະພະແມ່ຈາມະເທວີ ຫຼື ງານລະດູໜາວທີ່ຈະມີຂຶ້ນໃນວັນທີ 28 ພຶສຈິກາຍົນ ກໍຈະເປັນພິທີເປີດງານ, ກໍຈະມີການປະກວດນາງສາວລະປູນ ແລະ ມິສເຕີລຳພູນ ປະຈຳປີ 2568. ວັນທີ 29 ພຶສຈິກາ ກໍຈະເປັນການປະກວດໜູນ້ອຍລະປູນ ປະຈຳປີ 2568 ເຈົ້າ. ໃນວັນທີ 30 ພຶສຈິກາຍົນ ກໍຈະເປັນການສະແດງຂອງໜ່ວຍງານໃນສັງກັດກະຊວງກະເສດ ແລະ ສະຫະກອນ. ວັນທີ 1 ທັນວາ ເປັນການສະແດງຂອງນັກຮຽນໂຮງຮຽນລຳພູນພັດທະນາ ແລະ ກິດຈະກຳພື້ນທີ່ສ້າງສັນ To be number one ຈັງຫວັດລະປູນເຈົ້າ. ຕໍ່ໄປໃນວັນທີ 2 ຈະເປັນການປະກວດລາຊິນີແຫ່ງຄວາມງາມລະປູນ. ວັນທີ 3 ການປະກວດຮ້ອງເພງໄທລູກທຸ່ງຂອງກຳນັນຜູ້ໃຫຍ່ບ້ານ ແລະ ສະຕີແມ່ບ້ານ. ວັນທີ 4 ເປັນການສະແດງວິຖີຊີວິດຂອງກຸ່ມຊາດຕິພັນ. ວັນທີ 5 ທັນວາ ຈະເປັນການສະແດງເທີດພະກຽດພະບາດສົມເດັດພະບໍລົມຊະນະກາທິເບດ ມະຫາພູມິພົນອະດຸນຍະເດດມະຫາລາດ ບໍລົມມະນາດບໍພິດ. ໃນວັນທີ 6 ນະເຈົ້າ ເປັນການປະກວດນາງສາວລະປູນປະຈຳປີ 2568 ໃນຮອບຕັດສິນ ແລະ ສຸດທ້າຍໃນວັນທີ 7 ທັນວາຄົມ ປີ 2568 ຈະເປັນການສະແດງຂອງນັກຮຽນໂຮງຮຽນໃນສັງກັດຈັງຫວັດລະປູນ ແລະ ການໝູນວົງລໍ້ອອກລາງວັນສະຫຼາກກາຊາດການກຸສົນຈັງຫວັດລະປູນເຈົ້າ. ທັງນີ້ນະເຈົ້າ, ພາຍໃນງານກໍຍັງມີບູດນິທັດສະການ ການສືບສານພະລາຊະປະນິທານຕາມຮອຍພໍ່, ນິທັດສະການການລຳລຶກເຖິງສົມເດັດພະນາງເຈົ້າສິລິກິດ ພະບໍລົມລາຊິນີນາດ ພະບໍລົມລາຊະຊົນນະນີພັນປີຫຼວງ ແລະ ນິທັດສະການດ້ານການກະເສດແບບມີຊີວິດ, ຊິມຊັອບ ສະໜັບສະໜູນຜະລິດຕະພັນສິນຄ້າຊຸມຊົນ ຫຼືວ່າ ໂອທອບ. ນອກຈາກນີ້ ພາຍໃນງານກໍຈະມີກິດຈະກຳແຫມມາກມາຍ ໃຫ້ພໍ່ແມ່ພີ່ນ້ອງ ຫຼືວ່ານັກທ່ອງທ່ຽວເຂົ້າຮັບຊົມແຫມມາກມາຍນະເຈົ້າ. ຕໍ່ໄປຈະເປັນຂ່າວຈາກສຳນັກງານປະກັນສັງຄົມ ສຳລັບຜູ້ທີ່ເປັນຜູ້ປະກັນຕົນມາດຕາ 40 ໃນເລື່ອງຂອງເງິນທົດແທນກໍລະນີທີ່ຂາດລາຍໄດ້ຊ່ວຍຊົດເຊີຍ ໃນ ໃນວັນທີ່ຕ້ອງພັກຮັກສາຕົວນະເຈົ້າ. ສິດທິປະໂຫຍດຂອງເງິນທົດແທນທີ່ຈະໄດ້ຮັບ ໃນກໍລະນີທີ່ເປັນຜູ້ປ່ວຍໃນນອນພັກຮັກສາຕົວ 1 ວັນຂຶ້ນໄປ ຈະໄດ້ເງິນທົດແທນວັນລະ 300 ບາດ ແລະ ຜູ້ປ່ວຍນອກໃນກໍລະນີທີ່ມີໃບຮັບຮອງແພດໃຫ້ຢຸດຮັກສາຕົວ 3 ວັນຂຶ້ນໄປ ຈະໄດ້ຮັບເງິນທົດແທນ 200 ບາດ. ຜູ້ປ່ວຍນອກທີ່ໄປພົບແພດ ຫຼືວ່າມີໃບຮັບຮອງແພດມາສະແດງ ຈະໄດ້ຮັບເງິນຊົດເຊີຍບໍ່ເກີນຄັ້ງລະ 50 ບາດ ຫຼືວ່າການຮັບສິດຜູ້ປ່ວຍໃນ ແລະ ຜູ້ປ່ວຍນອກລວມກັນບໍ່ເກີນ 30 ວັນຕໍ່ປີເຈົ້າ. ສ່ວນເງື່ອນໄຂໃນການໃຊ້ສິດ ຕ້ອງເປັນຜູ້ສະໝັກທີ່ເປັນຜູ້ປະກັນຕົນມາດຕາ 40 ແລະ ເປັນຜູ້ທີ່ສົ່ງເງິນສົມທົບຄົບຢ່າງໜ້ອຍ 3 ເດືອນ ພາຍໃນ 4 ເດືອນ ກ່ອນເດືອນທີ່ຈະປະສົບອັນຕະລາຍ ຫຼືວ່າເຈັບປ່ວຍ. ຜູ້ທີ່ສາມາດຮັບເງິນທົດແທນໄດ້ນະເຈົ້າ ກໍຈະເປັນຜູ້ທີ່ມີສັນຊາດໄທ, ອາຍຸບໍ່ເກີນ 15 ເຖິງ 65 ປີ, ປະກອບອາຊີບອິດສະຫຼະ ເຊັ່ນ ຟຣີແລນ, ພໍ່ຄ້າແມ່ຄ້າ ຫຼືວ່າໄຣເດີ ເປັນຕົ້ນເຈົ້າ. ແລະ ນອກຈາກນີ້ຕ້ອງບໍ່ເປັນຜູ້ທີ່ທຳງານໃນລະບົບລູກຈ້າງ ຫຼືວ່າມາດຕາ 33 ແລະ ມາດຕາ 39 ແລະ ບໍ່ໄດ້ເປັນຂ້າລາຊະການ ຫຼື ພະນັກງານລັດວິສາຫະກິດເຈົ້າ. ນອກຈາກນີ້ສາມາດສອບຖາມຂໍ້ມູນເພີ່ມເຕີມໄດ້ທີ່ສຳນັກງານປະກັນສັງຄົມ ຫຼື ໂທສາຍດ່ວນໄດ້ທີ່ເບີ 1506 ໂດຍໃຫ້ບໍລິການທຸກວັນຕະຫຼອດ 24 ຊົ່ວໂມງເຈົ້າ. ແລະ ຂ່າວສຸດທ້າຍສຳລັບວັນນີ້ຈະເປັນການຢ້ຳເຕືອນໄພຟ້າຜ່າ, ຫ້າມໃຊ້ໂທລະສັບມືຖື, ໂທລະສັບບ້ານ, ລວມທັງການຫຼິ້ນອິນເຕີເນັດ ໃນຂະນະທີ່ເກີດຝົນຟ້າຄະນອງ ແລະ ອາດທຳໃຫ້ສ່ຽງຖືກຟ້າຜ່າຈົນເສຍຊີວິດໄດ້ນະເຈົ້າ. ເຊິ່ງກໍມີຄຳແນະນຳວ່າ ຫາກເກີດເສັ້ນຂົນ ຫຼືວ່າເສັ້ນຜົມລຸກຊັນ ໃນຂະນະທີ່ຢູ່ໃຕ້ກ້ອນເມກທີ່ຄຶ້ມ ຖືວ່າເປັນສັນຍານທີ່ສ່ຽງໄພ. ໂດຍຈາກຂໍ້ມູນການເຝົ້າລະວັງການບາດເຈັບຮຸນແຮງຈາກການຖືກຟ້າຜ່າ ຂອງສຳນັກລະບາດວິທະຍາ ກົມຄວບຄຸມໂລກນະເຈົ້າ, ຮ່ວມກັບໂຮງພະຍາບານຂະໜາດໃຫຍ່ທີ່ຢູ່ໃນເຄືອຂ່າຍການເຝົ້າລະວັງການບາດເຈັບແຫ່ງຊາດ 33 ແຫ່ງ ຂອງກະຊວງສາທາລະນະສຸກ ພົບວ່າໃນຮອບ 5 ປີ ຕັ້ງແຕ່ປີ ພ.ສ. 2551 ເຖິງ ພ.ສ. 2555 ມີຜູ້ທີ່ໂດນຟ້າຜ່າໄປແລ້ວ 180 ລາຍ, ເສຍຊີວິດຈຳນວນ 46 ລາຍ, ຄິດເປັນອັດຕາຮ້ອຍລະ 26 ນະເຈົ້າ. ເຊິ່ງໄພຈາກຟ້າຜ່າເປັນປາກົດການທີ່ໜ້າກົວ ແລະ ມີອັນຕະລາຍສູງ. ໂດຍລັກສະນະຂອງຟ້າຜ່ານະເຈົ້າແບ່ງເປັນສີ່ແບບຄື ໜຶ່ງ ການຜ່າພາຍໃຕ້ກ້ອນເມກເຈົ້າ, ສອງ ຟ້າຜ່າລະຫວ່າງກ້ອນເມກ, ສາມ ຟ້າຜ່າຈາກຖານເມກລົງສູ່ພື້ນນະເຈົ້າ ຮ້ອງວ່າຟ້າຜ່າແບບລົບ ແລະ ສີ່ ຟ້າຜ່າຈາກຍອດເມກລົງສູ່ພື້ນ ຈະຮ້ອງວ່າຟ້າຜ່າແບບບວກເຈົ້າ. ສຳລັບວັນນີ້ນະເຈົ້າ, ເວລາຂອງການສົ່ງກະຈາຍສຽງຕາມສາຍຈາກທາງເທດສະບານຕຳບົນບ້ານກາງ ກໍໄດ້ໝົດເວລາລົງແລ້ວນະເຈົ້າ. ຂອບຄຸນສຳລັບການຕິດຕາມຮັບຟັງ. ວັນນີ້ນາງສາວ ເກວະລິນ ໄຊມົງຄົນ ທຳໜ້າທີ່ຜູ້ປະກາດ ຕ້ອງຂໍລາໄປກ່ອນ. ສະຫວັດດີເຈົ້າ.